ຕ້ອງຢ້ານ ບໍ່ຕ້ອງຢ້ານພີ່ນ້ອງເອີຍ. ທາງໄທຈະບໍ່ສົ່ງນ້ຳມັນມາລາວກໍບໍ່ຕ້ອງຢ້ານເດີ. ດຽວນີ້ຈີນເອົາມາແລ້ວ ມາແຕ່ຈີນນີ້ນ້ຳມັນນະ ບໍ່ຕ້ອງຢ້ານ ມີຫຼາຍ. ເຖິງໄທຈະບໍ່ສົ່ງກໍຢ່າ ບໍ່ແມ່ນສົ່ງມາລ້າໆເນາະ ສົ່ງກໍເອົາເງິນເດ້. ໄທບໍ່ສົ່ງມາລາວກໍມາແຕ່ຈີນແລ້ວດຽວນີ້ນະ. ມາແລ້ວເດີ ມາຫຼາຍແລ້ວເດີ ຢູ່ ກຳລັງຮອດຢູ່ບໍ່ເຕັນ. ໄດ້ ໄດ້ແນ່ນອນ ໄດ້ແນ່ນອນ ບໍ່ຕ້ອງຢ້ານ. ເບິ່ງເດີ ລົດນ້ຳມັນມາແຕ່ຈີນນະພີ່ນ້ອງເອີຍ ບໍ່ຕ້ອງເປັນຫ່ວງເລື່ອງນ້ຳມັນນະ ຫຼາຍ. ບໍ່ໝົດລະ ບໍ່ໝົດລະ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນເນາະພີ່ນ້ອງເນາະ. ກໍຄືຕອນນີ້ຄົນລາວດີໃຈຫຼອດແລ້ວພີ່ນ້ອງ ກໍຄືນ້ຳມັນຈາກປະເທດຈີນ ຫຼືວ່າຈາກອ້າຍຈີນ ເພິ່ນມາສົ່ງໃຫ້ກັບຄົນລາວປະມານ 200,000 ລິດເນາະພີ່ນ້ອງເນາະ. ເຖິງມັນນ້ອຍນິດທີ່ຄົນໄທສົ່ງໃຫ້ກັບຄົນລາວເນາະພີ່ນ້ອງ 7 ລ້ານລິດຕໍ່ມື້ນະ. ປັດຈຸບັນຍັງບໍ່ຮູ້ວ່າຍັງສົ່ງຢູ່ບໍ່ ຫຼືວ່າບໍ່ສົ່ງເນາະ. ດຽວໄປເບິ່ງຂ່າວນຳກັນເນາະພີ່ນ້ອງເນາະ. ສປປ ລາວ ສືບຕໍ່ນຳເຂົ້ານ້ຳມັນຈາກ ສປ ຈີນ ຜ່ານບໍລິສັດ NTP ທີ່ດ່ານບໍ່ເຕັນ ແຂວງຫຼວງນ້ຳທາ ຈຳນວນຫົກຄັນເນາະພີ່ນ້ອງເນາະ. ບໍລິມານ 222,000 ລິດເນາະພີ່ນ້ອງ ຫຼືວ່າ 222,000 ລິດ ປະມານນີ້ ຖ້າເປັນພາສາລາວເນາະພີ່ນ້ອງ ໃນເບື້ອງຕົ້ນ ແລະ ຈະສືບຕໍ່ເພີ່ມຂຶ້ນເລື້ອຍໆ ປະມານນີ້ເນາະພີ່ນ້ອງ. ພາບການເຮັດວຽກທີ່ຄຶກຄັກຢູ່ສາງນາເຕີຍ ແຂວງຫຼວງນ້ຳທາ ໃນມື້ນີ້ ຂະບວນລົດບັນທຸກນ້ຳມັນຂອງ NTP ຍັງຄົງທະຍອຍນຳເຂົ້ານ້ຳມັນຈາກ ສປ ຈີນ ຢ່າງຕໍ່ເນື່ອງ, ເຊິ່ງງວດນີ້ປະມານກວ່າ 200,000 ລິດເນາະພີ່ນ້ອງເນາະ 200,000 ລິດ. ໝັ້ນໃຈດ້ວຍລະບົບການຈັດເກັບໄວ້ໄດ້ມາດຕະຖານ, ວ່ອງໄວ ດ້ວຍທີມງານຂົນສົ່ງທີ່ພ້ອມອອກເດີນທາງຕະຫຼອດເວລາທົ່ວເຖິງ ເພື່ອຫຼຸດຜ່ອນບັນຫາຂາດແຄນນ້ຳມັນໄລຍະວິກິດ ແລະ ສະໜອງໃຫ້ແກ່ທຸກໂຄງການຢ່າງພໍພຽງເນາະພີ່ນ້ອງເນາະ. ປະມານນີ້ເນາະພີ່ນ້ອງເນາະ ກໍຄືຄົນລາວເນາະ ສ່ວນຫຼາຍແລ້ວເນາະ ຄົນລາວກໍບອກວ່າ ໂອ້ ລອດແລ້ວເນາະພີ່ນ້ອງເນາະ ບໍ່ຕ້ອງຫ່ວງ. ແລະ ມີຄອມເມັນທີ່ບາງຄົນເນາະ ບອກວ່າຖ້າໄທບໍ່ສົ່ງບໍ່ເປັນຫຍັງເນາະ ນຳເຂົ້ານ້ຳມັນຈາກຈີນ ຈາກຫວຽດ ອີ່ຫຍັງປະມານນີ້ນະພີ່ນ້ອງ. ເຊິ່ງມັນ ຖ້າເບິ່ງຈາກພາບນີ້ແຫຼະ 200,000 ລິດເນາະ ໄທນຳເຂົ້າ 7 ລ້ານລິດເນາະ ຄິດເບິ່ງ. ອັນນີ້ແຄ່ 200,000 ລິດເອງ ມັນຊິພໍບໍ່? ໃສ່ແຄັງດຽວກໍໝົດແລ້ວແມ່ນບໍ່ພີ່ນ້ອງ? ອັນນີ້ກໍປະມານນີ້ເນາະພີ່ນ້ອງເນາະ. ບໍ່ຮູ້ວ່າຄົນລາວເຮັດຈັ່ງໃດເນາະ. ດຽວຊິພາໄປເບິ່ງຄອມເມັນຄົນລາວວ່າຈັ່ງໃດເນາະພີ່ນ້ອງເນາະ ທີ່ນຳເຂົ້ານ້ຳມັນຈາກ ຫຍັງເອີ້ນວ່າ ຈາກຈີນ ຈາກຫວຽດ ວ່າຊີ້ຊະເນາະພີ່ນ້ອງເນາະ ຈາກອ້າຍຈີນ ຈາກອ້າຍຫວຽດເພິ່ນເນາະ ປະມານນີ້. ດຽວຈະພາໄປເບິ່ງຄອມເມັນກ່ອນ. ໂອເຄເນາະພີ່ນ້ອງ ເຮົາກໍຈະມາເບິ່ງຄອມເມັນຄົນລາວເລີຍວ່າຈັ່ງໃດ ເນື່ອງຈາກວ່ານຳເຂົ້ານ້ຳມັນຈາກປະເທດຈີນແລ້ວ ໂດຍທີ່ບໍ່ງອດປະເທດໄທ. ຂ້ອຍໄປເບິ່ງຄອມເມັນນຳກັນເນາະພີ່ນ້ອງ ວ່າຄອມເມັນຄົນລາວຊິວ່າຈັ່ງໃດ. ແພງແຮງແລ້ວ ນ້ຳມັນກາຊວນບ້ານຂ້ອຍ ເຂົາຂາຍລິດລະ 40,000 ກີບເນາະພີ່ນ້ອງ 40,000 ກີບນະ. ໂອ້ໂຫ ອັນນີ້ຄອມເມັນເນາະ ປະມານນີ້ເນາະພີ່ນ້ອງ. ມາຈັກຄັນຄັບ ປະມານນີ້ເນາະ ໜ້າຈະເປັນຄົນລາວ ຫຼືວ່າເປັນຄົນໄທກໍບໍ່ຮູ້ເນາະ ອັນນີ້ເນາະພີ່ນ້ອງ. ດີໃຈດີ ບໍ່ມີນ້ຳມັນໃສ່ລົດ ປະມານນີ້ເນາະພີ່ນ້ອງເນາະ. ລາວເກັ່ງສຸດເພິ່ນວ່າ ບໍ່ຢ້ານເດີ 50 ແລ້ວ. ໂອ້ໂຫ ເນາະພີ່ນ້ອງເນາະ ນ້ຳມັນບາງສະຖານທີ່ລິດລະ 50 ຫຼືວ່າ 50,000 ກີບແລ້ວພີ່ນ້ອງ. ບໍລິສັດເຂົາສັ່ງມາໃສ່ເອງໃນໂຄງການ. ອາດຈະເປັນໄປໄດ້ເດ້ເນາະພີ່ນ້ອງເນາະ ເຂົາສັ່ງມາໃສ່ໃນໂຄງການຂອງຄົນຈີນກໍບໍ່ຈັກເນາະພີ່ນ້ອງເນາະ. ແຕ່ຄົນລາວເຮົາດີໃຈເກີດ 200,000 ລິດ ມັນກໍຊິໃຊ້ໄດ້ຈັກອັນນັ້ນເນາະພີ່ນ້ອງເນາະ. ກໍເປັນໄປໄດ້ເດ້. ຂະໜາດປະເທດໄທສົ່ງ 7 ລ້ານລິດຍັງບໍ່ພໍເນາະ 200,000 ລິດນີ້ມັນຊິພໍພີສັງເນາະພີ່ນ້ອງ. ໃສ່ກໍເອົາໄວ້ໃນປ້ຳກໍໝົດແລ້ວເນາະ. ໂອເຄເນາະພີ່ນ້ອງ ສົງຄາມຍັງບໍ່ຈົບ ຢ່າຟ້າວໂມ້ ງຽບໄວ້ດີກວ່າ. ໂອ້ ປະມານນີ້ເນາະພີ່ນ້ອງເນາະ ບໍ່ຢ້ານແຕ່ວ່າແພງ ປະມານນີ້ເນາະພີ່ນ້ອງເນາະ. ຊົມເຊີຍຜູ້ເຮັດໜ້າທີ່ເດີ ປະມານນີ້ເນາະ. ຮອດຊຽງຂວາງບໍ່ອ້າຍ ຫຍັງປະມານນີ້ ດີໆ ສົ່ງຫຼາຍແທບບໍ່ ໄດ້ຍິນຂ່າວວ່າຫົກຄັນຊິພໍໃຊ້ຢູ່ບໍ່? ແມ່ນບໍ່ພີ່ນ້ອງເນາະ? ແມ່ນຄວາມເຈົ້າເນາະ ສະໃຈຂ້ອຍແທ້ ຫຍັງປະມານນີ້ເນາະພີ່ນ້ອງ. ບໍ່ຄວນເວົ້າເດີແບບນີ້ ບໍ່ຄວນເວົ້າແບບນີ້ເດີ ປະມານນີ້ເນາະພີ່ນ້ອງເນາະ. ບ້ານຂ້ອຍຂາຍລິດລະ 35 ເອີຍ ຄືຖືກແທ້ວະ. ດຽວນີ້ລິດລະ 40,000 ກີບ ຊື້ບໍ່ໄດ້ ຫຍັງປະມານນີ້ເນາະພີ່ນ້ອງເນາະ. ແພງກວ່າເກົ່າ ປະມານນີ້ເນາະພີ່ນ້ອງເນາະ. ນ້ຳມັນແພງແຮງເນາະພີ່ນ້ອງເນາະ ຫຼາຍພື້ນທີ່ຕົກລິດລະ 50,000 ກີບ ລິດລະ 60,000 ກີບເນາະ. ໂອ້ໂຫ ບອກໄດ້ເລີຍວ່າຄົນລາວເຮົາເນາະ ລິດລະ 50,000 ກີບກໍໄດ້ເຫັນແລ້ວເນາະພີ່ນ້ອງ ໃນຍຸກນີ້. ໂອ້ໂຫ ບໍ່ຢາກຈະເຊື່ອວ່າຊິໄດ້ເຫັນນ້ຳມັນແພງປານນີ້ເນາະພີ່ນ້ອງເນາະ. ແຕ່ປະເດັນຄົນທີ່ເຮັດງານໃນຫ້ອງລາຫ້ອງການນີ້ແຫຼະເນາະພີ່ນ້ອງເນາະ ໜ້າເຫັນໃຈເຂົານະ ທັງທະຫານ ຕຳຫຼວດຫຍັງນີ້ເນາະ ຕ້ອງຕື່ນນ້ຳມັນໄປທຸກໆມື້ ທຸກໆມື້ເນາະ ແລະ ເງິນເດືອນກໍບໍ່ຂຶ້ນນະ. ອັນນີ້ເວົ້າໂດຍພາບລວມນະພີ່ນ້ອງ ເງິນເດືອນບໍ່ຂຶ້ນ ແຕ່ວ່ານ້ຳມັນແພງຂຶ້ນນະພີ່ນ້ອງ ນ້ຳມັນນີ້ຍັງແພງຂຶ້ນ ຕື່ນນ້ຳມັນໃນມື້ລະ 50 50,000 50,000 ເນາະ ເຮັດງານຕົວຢ່າງມື້ລະແສນ ຕື່ນນ້ຳມັນໄປແລ້ວ 50 ເນາະ ເຫຼືອ 50 ຊື້ເຂົ້າກິນອີກເດ້. ໂອ້ໂຫ ບອກໄດ້ເລີຍ ຢູ່ປະເທດລາວເຮົາເນາະ ເຈີບັນຫາແນ່ນອນແບບນີ້. ຊິເປັນຄືຕອນໂຄວິດນະ ລອບນີ້ຊິໜັກກວ່າໂຄວິດອີກເນາະ ອາດຈະດົນກວ່າໂຄວິດອີກກໍເປັນໄປໄດ້ເນາະພີ່ນ້ອງເນາະ. ຖ້າສົງຄາມຍັງບໍ່ຈົບນີ້ກໍຄືຕຽມຮັບໄດ້ເລີຍເນາະ. ເມື່ອກ່ອນຍັງວ່ານ້ຳມັນເພິ່ນຍັງວ່າສົ່ງໄດ້ເດ້ເນາະພີ່ນ້ອງເນາະ ເພາະວ່າມັນແຄ່ໂຄວິດ ແລະ ເຂົາບໍ່ໄດ້ປິດຊ່ອງແຄບອີ່ຫຍັງໂນ່ນນີ້ນັ້ນເນາະ ຍັງສົ່ງໄດ້ປົກກະຕິ. ແຕ່ ນະ ປັດຈຸບັນນີ້ກໍຄືນ້ຳມັນສົ່ງບໍ່ໄດ້ເນາະພີ່ນ້ອງເນາະ. ໂອ້ໂຫ ບອກໄດ້ເລີຍວ່າ ກໍບໍ່ແນ່ນະ ອາດຈະນຳເຂົ້າຈາກຈີນເນາະພີ່ນ້ອງເນາະ ນຳເຂົ້າຈາກຈີນ ເພາະວ່າຈີນນີ້ເຫັນຂ່າວ ສະຫະ ອັນຫຍັງກໍເອີ້ນວ່າ ອີ່ຫຍັງວະ ອີຣານ ອີຣານໃຫ້ຜ່ານເນາະພີ່ນ້ອງເນາະ ອີຣານໃຫ້ຜ່ານຊ່ອງແຄບນັ້ນ ເຊິ່ງຈີນກໍໄດ້ປຽບນະພີ່ນ້ອງເນາະ ເພາະວ່ານຳເຂົ້າຈາກຈີນ ເອີຍ ຈີນນຳເຂົ້າຈາກອີຣານເນາະ ອີຣານກໍສົ່ງໄປຈີນ ຈີນກໍສົ່ງມາລາວ ແບ່ງມາຂາຍຢູ່ລາວ. ໂອ້ ກໍຖືວ່າໜ້າຈະໂອເຄຢູ່ນະ ໜ້າຈະໄດ້ຢູ່ ແຕ່ວ່າບໍ່ຮູ້ວ່າຢູ່ປະເທດຈີນປະຊາກອນກໍຫຼາຍ ບໍ່ຮູ້ວ່າເຂົາຊິແບ່ງມາໃຫ້ລາວເຮົາຫຼາຍປານໃດ. ແຄ່ 200,000 ລິດນີ້ມັນບໍ່ພໍໃຊ້ດອກເນາະ ເຂົາໃຊ້ໃນໂຄງການຂອງຄົນຈີນກໍໝົດແລ້ວເນາະພີ່ນ້ອງເນາະ ປະມານນີ້ນະ. ອັນນີ້ຕາມຂໍ້ສັນນິຖານຊື່ໆເດີພີ່ນ້ອງເດີ ຂ້ອຍບໍ່ໄດ້ຢືນຢັນວ່າ ເຂົາຕ້ອງມາສົ່ງໃຫ້ກັບບໍລິສັດເຂົາ ກໍອັນນີ້ກໍບໍ່ຮູ້ເນາະພີ່ນ້ອງເນາະ. ກໍບໍ່ແນ່ນະ ຄົນຈີນເນາະ ຄົນຈີນນີ້ເຂົາສະຫຼາດແຮງເລີຍ ບອກໃຫ້ເນາະ ຖ້າເຂົາສົ່ງມາແຄ່ນີ້ເນາະ ກໍໃຊ້ໃນບໍລິສັດ ສ່ວນຫຼາຍກໍບໍລິສັດເຂົາເຈົ້າກໍຫຼາຍໃນປະເທດລາວ ແມ່ນບໍ່ພີ່ນ້ອງ? ຫຼາຍແຮງຢູ່ປະເທດລາວ. ອັນນີ້ຂ້ອຍກໍຕັ້ງຂໍ້ສົງໄສນະພີ່ນ້ອງເນາະ ກໍຄອມເມັນຄົນບາງຄົນເຂົາຍັງເວົ້າວ່າ ເອົາມາໃຊ້ໃນບໍລິສັດເຂົາເຈົ້າເນາະ ເຂົາກໍເປັນໄປໄດ້ນະພີ່ນ້ອງ ແຄ່ 200,000 ລິດເອງເນາະ 200,000 ລິດນະ ຄົນໄທສົ່ງມາໃຫ້ 7 ລ້ານລິດຍັງບໍ່ພໍໃຊ້ ຄິດເບິ່ງຢູ່ນີ້ແຫຼະເນາະ 200,000 ລິດມັນຊິພໍຫຍັງ ປະມານນີ້ເນາະພີ່ນ້ອງ ບໍ່ເຖິງ ບໍ່ຮອດ 1 ເປີເຊັນຊະບໍ ບໍ່ຮອດບໍ່ພີ່ນ້ອງ ຜູ້ໃດທີ່ມີກໍຄຳນວນເອົາເອງເນາະພີ່ນ້ອງ. ໂອເຄເນາະພີ່ນ້ອງ ຄລິບນີ້ກໍຈະຈົບປະມານນີ້ເນາະພີ່ນ້ອງ ຖ້າຜິດພາດປະການໃດກໍຂໍອະໄພເນາະພີ່ນ້ອງເນາະ ບາຍບາຍ.